ຄົນທຸກຊີວິດສັບພະສັດນັ້ນແຫຼະ ທີ່ວຽນວ່າຍຕາຍເກີດທັງເບິດຢູ່ນີ້ ກໍອາໄສຄວາມລັກ ກາມະລາຄະນັ້ນແຫຼະ ເປັນເຫດເປັນປັດໄຈໃຫ້ວຽນວ່າຍຕາຍເກີດ. ເພາະວ່າຫຍັງ? ບໍ່ຮູ້ບຸນ ບໍ່ຮູ້ບາບ ບໍ່ຮູ້ສັດຈະທຳ ໃຊ້ຊີວິດຢ່າງມືດບອດ ຫາຄຸນນະທຳນຳຊີວິດຕົວເອງບໍ່ໄດ້ ບໍ່ສຶກສາທຳ ບໍ່ສັ່ງສົມທຳ ແລະ ຈຶ່ງພາກັນໃຊ້ຊີວິດຢ່າງເອົາຄວາມໂລບເປັນເຄື່ອງນຳໃນການຫາໃຊ້ຊີວິດ ເອົາຄວາມໂລບເດ້ເປັນເຄື່ອງນຳ ເອົາເຄື່ອງໂລບເດ້ ພາກັນຫາລ້ຽງຊີວິດແບບມີແຕ່ຄວາມໂລບ ບໍ່ຮູ້ສັດຈະທຳ. ຕ້ອງເວົ້າກ່ຽວກັບຄວາມລັກຢູ່ແລ້ວລະ. ສັດທັງຫຼາຍວຽນວ່າຍຕາຍເກີດມາກທີ່ສຸດ ກໍຄືອາໄສກາມະລາຄະນີ້ແຫຼະເປັນໂຕຖອນໄດ້ຍາກ ບໍ່ແມ່ນໂຕອື່ນເລີຍ. ຜູ້ໃດຜ່ານໂຕນີ້ໄດ້ ຜູ້ນັ້ນບໍ່ມາເກີດອີກ. ຖືວ່ານີ້ແຫຼະ ໂຕນີ້ໜັກແໜ້ນກວ່າໝູ່. ຄືພວກເຮົາຫັ້ນແຫຼະ ຊີວິດທີ່ຜ່ານມາເປັນຈັ່ງໃດ? ຮູ້ຄວາມຈິງສັດຈະທຳຢູ່ບໍ່? ຮູ້ວ່າ ກຳແປວ່າການກະທຳຂອງຕົນ, ສຸກຫຼືທຸກຂຶ້ນຢູ່ກັບການກະທຳຂອງຕົນ, ແມ່ນມີມາແລ້ວໃນອະດີດຈົນເຖິງປັດຈຸບັນ ເປັນເຄື່ອງສົ່ງຜົນໃຫ້ຕົວເອງໄດ້ຮັບຜົນທີ່ສຸກ ຫຼື ໄດ້ດັ່ງໃຈ ກໍເກີດຂຶ້ນຈາກການກະທຳຂອງຕົວເອງ. ໄດ້ຮັບຜົນທຸກບໍ່ໄດ້ດັ່ງໃຈ ກໍເກີດຂຶ້ນຈາກການກະທຳຂອງຕົວເອງ. ເອົາກັນມາແລ້ວ ໄດ້ກັນມາແລ້ວ ໃຊ້ຊີວິດຢ່າງມືດບອດ. ຈຸດໝາຍຂອງການໃຊ້ຊີວິດຄູ່ນັ້ນຢູ່ໃສ? ມີຜູ້ໃດຄິດອອກຢູ່ບໍ່? ຈຸດໝາຍຂອງການໃຊ້ຊີວິດຄູ່ ຫຼືພຽງແຄ່ວ່າຫາກິນສືບພັນໄປວັນໆ ຊາມຕາຍ, ໄດ້ລູກມາກໍສົ່ງຮຽນ 5 ປີແລ້ວ 6 ປີແລ້ວ ເຂົ້າອະນຸບານ ປ.1 ເດີ 7 ປີແລ້ວ ປະຖົມມັດທະຍົມໄປເດີ ປະລິນຍາເດີ. ຜູ້ຫາກໍຫາຢູ່ຈັ່ງຊັ້ນ ດ້ວຍຄວາມເມົາມົວປະໝາດໃນຊີວິດ. ບາງຄົນກໍຕາຍຕອນເປັນອະນຸບານ, ບາງຄົນກໍຕາຍຕອນຮຽນປະຖົມ ມັດທະຍົມ ປະລິນຍາ ແລ້ວແຕ່. ບາງຄົນພໍ່ແມ່ຕາຍກ່ອນ ນັ້ນກ່ອນ. ຈັກຈຸດໝາຍຂອງຊີວິດທີ່ເກີດມາຢູ່ໃສ? ຈັກເອົາຫຍັງເປັນເຄື່ອງດຳເນີນຊີວິດ ເປັນການໃຊ້ຊີວິດ? ຫາຢູ່ຫາກິນໄປແຄ່ຊາມຕາຍແບບມືດບອດ ແບບບໍ່ຮູ້ຈັກຄຸນຄ່າຂອງຊີວິດ, ບໍ່ຮູ້ຈັກທຳມະ, ບໍ່ຈັກສັດຈະທຳ. ແມ່ນບໍ່ລະ? ທີ່ຜ່ານມານັ້ນ ມີແຕ່ຄວາມໂລບຫາລ້ຽງຄອບຄົວ, ບໍ່ມີຄວາມເສຍສະຫຼະ, ບໍ່ໄດ້ຮູ້ຄວາມຈິງໃນຊີວິດເລີຍວ່າ ຄູ່ຄົນເກີດມາຕ້ອງແກ່ ຕ້ອງເຈັບ ແລ້ວກໍຕ້ອງຕາຍ. ທຸກຄົນເກີດມາກໍດ້ວຍອຳນາດບຸນວາສະໜາແຫ່ງຕົນທີ່ສ້າງໄວ້ ຈຶ່ງມາເປັນຄົນໄດ້. ແຕ່ວ່າທຳລາຍຄວາມເປັນຄົນເປັນມະນຸດ ດ້ວຍຄວາມໂລບ ດ້ວຍຄວາມເຫັນແກ່ຕົວ, ລັງແກ, ບຽດບຽນ, ສໍ້ໂກງ, ເອົາປຽບ, ເອົາຊະນະກັນ, ຄອບຄົວເຮືອນຕິດກັນ ເອົາຊະນະກັນ. ມີເທົ່ານີ້ບໍ່? ພໍ່ແມ່ແຕ່ກີ້ ແຕ່ໃຫຍ່ຂຶ້ນມາແລ້ວ ຫາຜົວໃຫ້ມັນ ຫາເມຍໃຫ້ມັນ ແມ່ນບໍ່ລະ? ໄປເຮັດໄຮ່ເຮັດນານີ້ເດີ ເອົາ ໃຫ້ມັນມີຜູ້ເບິ່ງຜູ້ແຍງ ເຂົາວ່າໄປ ຜູ້ລ້ຽງດູໄປ ໃຫ້ໄດ້ລູກໄວ້ສືບສະກຸນ ເອົາໄວ້ໄດ້ລ້ຽງບາດເຖົ້າບາດແກ່ ຄິດສ່ຳນີ້ບໍ່ເນາະ? ແລ້ວກໍຜູ້ຕາຍກໍຕາຍໄປ ລຸ້ນກ່ອນໆກໍຕາຍໄປ ເຜົາໄຫ້ນຳກັນ ຮ້ອງນຳກັນ ພໍ່ກູແມ່ກູ ປູ່ຍ່າຕາຍາຍ ລຸງປ້າອາອາວກູ ຢູ່ໝ່ອງໃດອີກຄວາມສຸກຂອງຊີວິດ? ນີ້ແຫຼະ ກາມະໂທດ ພວກນີ້ໃຊ້ກາມເປັນໂທດ ຈັກບໍ່ລະ? ຈັ່ງວ່າ ຄົນທີ່ເຈົ້າຂອງຮັກ ບຸກຄົນອັນເປັນທີ່ຮັກນັ້ນນະ ຖ້າບໍ່ຮູ້ສັດຈະທຳແລ້ວ ລ້ວນແລ້ວແຕ່ສ້າງກຳອັນເປັນໂທດ ຫາສຸຄະຕິບໍ່ໄດ້ ມີແຕ່ຫາສຸຄະຕິບໍ່ໄດ້ ມີແຕ່ຊິລົງທາງທຸກຄະຕິຢ່າງດຽວ ຈັກບໍ່ລະ? ບໍ່ໄດ້ໃຊ້ຊີວິດໂດຍເອົາທຳເປັນເຄື່ອງນຳຊີວິດນະ ບໍ່ເຂົ້າໃຈເຖິງຄວາມຈິງຂອງຊີວິດ ມີແຕ່ຊິລວຍ ມີແຕ່ຊິເປັນຍົດຖາບັນດາສັກ ໃຫ້ໄດ້ຍົດຖາບັນດາສັກ ໃຫ້ລາບຍົດສັນລະເສີນກວ່າໝູ່ ອີ່ຫຍັງກໍກວ່າໝູ່ ແຍ່ງຊິງໄດ້ແນວໃດກໍເອົາທັງນັ້ນ ນີ້ແຫຼະ ພວກນີ້ເອີ້ນວ່າກາມະໂທດ. ເຮັດຈັ່ງໃດກໍຊ່າງ ຖ້າບໍ່ເວົ້າເລື່ອງນີ້ກໍບໍ່ໄດ້. ເພາະສັດທັງຫຼາຍວຽນວ່າຍຕາຍເກີດ ເພາະຄວາມຮັກໃຄ່ພໍໃຈໃນຮູບ ລົດ ກິ່ນ ສຽງ ຮຽກວ່າກາມ ຈັກບໍ່? ເປັນທຸກກັນຢູ່ດຽວນີ້ ເກີດຢູ່ດຽວນີ້ ກໍອັນດຽວນີ້ແຫຼະ. ຜູ້ໃດຊິຖຽງໄດ້ດຽວນີ້ ແມ່ນບໍ່ລະ? ນອກຈາກບໍ່ຮູ້ເລື່ອງຫຍັງ ເອົາແບບເດຍລະສານຕ່ຳໆ ພວກໄສ້ເດືອນ ກິ້ງກືນີ້ ບໍ່ຮູ້ເລື່ອງຫຍັງລະນັ້ນ ຈັກວ່າລະ? ເດຍລະສານຕ່ຳໆ ບໍ່ມີດອກບຸນ ບໍ່ມີດອກບາບ ເຮັດຫຍັງນັ້ນ ຊິສົ່ງຜົນຫຍັງ? ຖ້ານະລົກມີອີ່ຫຼີກໍມຶງຂີ່ຊ້າງສູບຢາມາໂລດ ນີ້ມັນໄດ້ເວົ້າໄປຫັ້ນເດ້ ນັ້ນລະ. ໃຊ້ຊີວິດຢ່າງບໍ່ຮູ້ຈັກທີບຈັກແລ່ນຫຍັງ ມືດບອດມົວເມົາ ບໍ່ຮູ້ຈັກຢັບຢັ້ງຊົ່ງໃຈ ເພາະບໍ່ເຂົ້າໃຈສັດຈະທຳ ບໍ່ເຂົ້າໃຈຄວາມຈິງ. ເຮົາກໍເກີດມາລ້ວນແລ້ວແຕ່ມີກຳເປັນເຫດເປັນປັດໄຈມາເກີດ ຄືການກະທຳຂອງເຮົາ ສົ່ງຜົນມາຈາກອະດີດ. ຜົວກໍພາເມຍຫາຢູ່ຫາກິນໃນລັກສະນະວ່າໂລບ ໂກດ ແລ້ວກໍຫຼົງ ປານນັ້ນວ່າໄດ້ກັນແລ້ວຊິມີຄວາມສຸກວ່າຊັ້ນ ມີແຕ່ຄວາມທຸກກັບຄວາມທຸກທັງນັ້ນແຫຼະ. ຖ້າບໍ່ມີທຳ ຈັກບໍ່ລະ? ມີແຕ່ທຸກ ບໍ່ມີໝ່ອງວາງຈິດໃຈເລີຍ ຊິພາຄົນທີ່ຮັກນັ້ນລົງສູ່ນະລົກຢ່າງດຽວແລ້ວ 100 ລ້ານເປີເຊັນເລີຍ ຖ້າບໍ່ມີທຳນະ. ຂະໜາດມີນິດໆໜ້ອຍໆ ມັນກໍຍັງບືນລົງໄປຢູ່ເນາະ. ນັ້ນແຫຼະ ພາກັນໃຊ້ ຖ້າໄປຜິດຖຽງກັນມາຈັ່ງຊີ້ ເຂົ້າຂ້າງກັນປັບ ບໍ່ຮູ້ຈັກຜິດຮູ້ຈັກຖືກ ບໍ່ຮູ້ຈັກອະໄພ ແມ່ນບໍ່ລະ? ຫາເລື່ອງກັນແນວນັ້ນແນວນີ້ ແລ້ວກໍໄປເອົາຊະນະກັນ ດ້ວຍຄວາມສະໃຈ ດ້ວຍຄວາມວ່າກູຜູ້ໜຶ່ງລະເກັ່ງ ເຂົ້າໃຈບໍ່ລະ? ອັນນີ້ຈັ່ງວ່າ ຖ້າບໍ່ເວົ້າເລື່ອງອັນນີ້ເປັນໄປບໍ່ໄດ້. ສັດທັງຫຼາຍວຽນວ່າຍຕາຍເກີດເພາະກາມຕົວດຽວ ຄວາມຍິນດີພໍໃຈໃນຮູບລັກສະນະທ່າທາງຂອງບຸກຄົນຜູ້ນັ້ນ ກູມັກ ຖ້າກູໄດ້ ກູຄືຊິມີຄວາມສຸກ ແມ່ນບໍ່? ໃນຮູບ ແລ້ວກໍມາລົດ ອາລົມຕ່າງໆທີ່ມັນເກີດນັ້ນແຫຼະ ລົດ